ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་ཆོས་སྲུང་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཡིན། ཁ་ཟུ་བའི་མདང་གོ་མ་ང་དང་གྲུབ་མཐའ་རིན་ཆེན་ཕྲེང་བའི་ནང་ང་ཕྱི་རོལ་པའི་གྲུབ་མཐའ་ནང་ནང་པའི་གྲུབ་མཐའ་ཁག་གཉིས་ཡོད་མཁན་ནི་ནང་ནས་ནང་པའི་གྲུབ་མཐའི་སྐོར་ནས་ཞུ་ཡ་ཅིག། ནང་པའི་གྲུབ་མཐའ་བའི་ནང་ང་གོ་མ་ང་དང་སྤྱི་ཡོངས་ནས་བཤད་མཁན་ཅིག་ནང་དེའི་སྟེང་ནས་ནང་འོག་ནས་སོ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 ་ནས་ཁྱད་ཕེས་ཏེ་བཤད་མཁན་ནང་ང་གཉིས་ཡོད་དེ་ནོག་ཧ་ལ་ལེ། སོང་པ་སང་ནས་གོ་མ་སྤྱི་ཡོངས་ནས་བཤད་མཁན་བོ་ནང་པ་སངས་རྒྱས་པའི་ལྟ་བ་ནང་དེ་ནས་ཡ་སྒོམ་པ་སྤྱོད་པ་ལམ་ག་ཟུག་ཤེས་ན་དེ་ལྟ་ན་མཛད་མཁན་ནི་སྟོན་པ་བཀའ་དྲིན་ཅན་ནི་དེ་ནས་གོ་མ་གོ་མ་ཁོ་རང་དེ་རིང་སང་ལོ་2000ཧ་ལམ་དེ་ནས་600མ་ཆ་ཞིག་གི་སྔན་ལ་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་དེ་ནས་སངས་རྒྱས་སི་ཆོས་ཀྱི་འཁོར་ལོ་རིམ་པ་གསུམ་མ་སྐོར་ར་མཛད་མཁན་ཡང་ན་གསུང་ཆོས་མ་ནི་ཆེན་མོ་ཐེངས་མ་གསུམ་སལ་ལ་མཛད་མཁན་པའི་ནང་ནས་ད་གོ་མ་བཀའ་དང་པོ་བདེན་པ་བཞིའི་ཆོས་ཀྱི་འཁོར་ལོ་དྲང་སྲོང་ལྷུང་བ་རི་དྭགས་རྒྱུ་བའི་ཚལ་ལི་ནང་འོ་གསུང་མཁན་བོ། གཉིས་པའོ་བཀའ་བར་པ་མཚན་ཉིད་མེད་པ་བྱ་རྒོད་ཕུང་པོའི་རི་ཡ་གསུང་མཁན་ནི་སྐོར་བོ། ད་དེ་རིང་ང་དང་བཀའ་ཐ་མ། དེ་ནས་ད་ཅི་ཞུ་ཆོག་ག་རེ། ལེགས་པར་རྣམ་པར་ཕྱེ་བའི་ཆོས་སྐོར་ཟེར་ཏེ་ཞུ་ནོག་ཧ། སོང་པ་སང་ནས་ད་ཨི་བོ་གོ་མ་གོ་མ་དེ་ནས་ད་སངས་རྒྱས་བཅོམ་ལྡན་འདས་སི་བྱ་རྒོད་ཕུང་པོའི་རི་ཡ་གསུང་ཆོས་པོའང་སྩལ་ཚར་རེ་སྟིང་པོ་ན། དེ་ན་ད་ཧ་ལམ་དགུང་ལོ་82ཤིག་ག་ཕེབས་ཙ་ན་དེ་ན་རྩྭ་མཆོག་གྲོང་གི་ཁ་དེ་ན་འཁོར་མ་མང་པོ་ན་མཉམ་པོར་འདུས་ཏེ་དེ་ན་སེང་གེའི་ཁྲིའི་ཁ་ཐོག་བཞུགས་ཏེ་ནང་དེ་ན་སངས་རྒྱས་སི་དེའུ་གསུངས་ཀྱག་ཧ་ལ། ད་ང་དེ་ནས་དེ་རིང་ངི་དགུང་ཐུན་ལ་དེ་ནས་ཀ་བོ་ཉིན་གུང་སྟིང་ངེ་ཐུན་ཅིག་ཡོད་དེ་ནོག་པ། དེར་ཙོགས་ཤིག་ག་དེ་ནས་ང་ད་མྱ་ངན་ལས་འདའ་ཅེས་ཅན་ནི་དུས་ཡིན་ཟེར་ཏེ་གསུངས་ཀྱག། དེ་གསུང་བ་ཅིག་ད་འོ་ན་སུ་ཞིག་ག་དེ་ནས་ང་ད་སེམས་མེད་ན་བཟོད་དེ་མ་ནས་མ་བཟོད་པ་དེ་ནས་འཁོར་ཚང་མ་མ་ནས་ཧ་ལས་ཤེས་སེ་མ་ནས་མྱ་ངན་ནས་གདུང་བ་ཤུགས་ཆེན་མོ་ཡོངས་ཀྱག་ཞུ་ནོག། དེ་མ་ཚད་པའི་ཁ་ཅིག་གིས་དེ་ནི་མ་ནི་ད་སྟོན་པ་ཉེ་རང་འཇིག་རྟེན་ནི་ཁ་དེ་ནི་མ་བཞུགས་པ་ཡི་ཙོགས་མྱ་ངན་ལས་འདའ་ཅེས་ཅན་ནི་དུས་ཤིག་ཧྲི་དེར་ན་བདེན་པའི་རང་ང་ཞ་བསོད་བདེ་མེད་མཁན་ད་ཨིན་ཨིན་པ་ཡིན་ནོག། དེ་མ་ཚད་པའི་མ་འོངས་པའི་དེ་ནི་སེམས་ཅན་ཚང་མའང་ཁྱེད་ད་ན་མ་བསོད་བདེ་མེད་མཁན་འགྱུར། ང་དང་ཚང་མ་མུ་འགྲིག་གི་ནང་འགྱུར། དེ་ནི་དེ་བོ་ཉེ་རང་ཀ་ནས་མེད་པ་ཨི་བོ་ཅིག་ཅིག་དེ་ནི་མ་ན་མཛད་པ་བོ་ལྟ་ན་མ་མཛད་ཟེར་རེ་པ་ང་དང་མྱ་ངན་ན་མཉམ་པོ་དེ་ནི་སངས་རྒྱས་ལ་གསོལ་བ་བཏབ་སེ་ཀ་བོ་ཁྱེད་ད་མྱ་ངན་ལས་མི་འདའ་བར་གསོལ་བ་འདེབས་པ་ཟེར་ཏེ་ཞུ་མི་ད་འོ་དེ་བོ་ཡིན་ཀྱག་ཡ་ལེ། ད་དེ་གསོལ་བ་མང་པོ་བཏབ་པ་ཅིག་དེ་ནི་སངས་རྒྱས་སི་དེ་གསུངས་ཀྱག་ཀ་བོ། འོ་ད་སངས་རྒྱས་ཚང་མ་བདེན་པའི་ཆོས་ན་རྟག་པའི་རང་བཞིན་ཅན་ནི་ནོག། བརྟན་པའི་རང་བཞིན་ཅན་ནི་ནོག། མི་འགྱུར་བའི་རང་བཞིན་ཅན་ནི་ནོག་ཞུ་ནོག། དེ་བོ་ཡིན་པ་སང་ན་སངས་རྒྱས་མྱ་ངན་ལས་འདའ་རྒྱུ་ཅང་གང་མེད་པ་ནོག་ཞུ་ནོག། དེ་མ་ཚད་པའི་སངས་རྒྱས་སི་བསྟན་ཏེ་ཡོད་མཁན་ནི་ཆོས་པོའང་ཁྱེད་དེ་ན་རྒྱུན་མི་འཆད་པའི་ང་དང་རང་བཞིན་ཅན་འགྱུར་ཡོད་དོ་ནོག། ཀ་བོ་ང་དང་རྒྱུན་ཟེར་མཁན་པོ་ལ་ཕྱོགས་ཤིག་ནི་བརྟན་པོ་ཁོ་རྒྱུན་མ་ནི་མ་ཆད་པ་བར་མ་ནི་མ་ཆད་པ་ལུས་མཁན་པོ་ལའང་རྟག་པ་ཟེར་ཏེ་བརྗོད་དོ་ནོག་ཁ་ཅིག་གིས། སོང་པ་དེ་ན་སངས་རྒྱས་སི་ཆོས་ཟེར་མཁན་པོ་ཁོ་རྒྱུན་མི་ཆད་པའི་རང་བཞིན་ཅན་ནི་ནོག། གཉིས། དེ་བསྟན་ཏེ་ཡོད་མཁན་ནི་ཆོས་པོ་ཉམས་ལེན་ཅོ་མཁན་ནི་དགེ་འདུན་ཀུན་ནང་ཁྱེད་ད་ན་རྒྱུན་མ་ནི་མི་ཆད་པའི་རང་བཞིན་ཅན་ནི་ཡིན། འོ་དེ་སོང་པ་ཅང་ཡེ་བས་ན་ཁྱད་ལེབ་ཅེས་ཤིག་ན་དེ་ཟུག་ཅང་མེད་ཀྱག། ལྟ་བ་ནུབ་ཆ་ཅེས་ཤིག་ན་བསྟན་པ་ནུབ་ཆ་ཅེས་ཤིག་ན་འོ་དེ་ནས་སངས་རྒྱས་དཀོན་མཆོག་ནང་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཀ་མེད་མཁན་སོང་དང་ཅེས་ཤིག་ན་སྟོང་ཆ་ཅེས་ཤིག་ན་དེ་ཟུག་ཅང་གང་མེད་པ་ཡིན་ནོག་ཟེར་ཏེ་དེ་ནས་སངས་རྒྱས་སི་དེའུ་གསུང་བ་ཅིག། དེ་ནི་གསུང་མཁན་ནང་བཞིན་ནི་འཁོར་ཚང་མའི་སང་ད་བསམ་པ་ཏན་ཏན་བཏང་སེ་ཁྱེར་རེ། འོ་ད་ཏན་ཏན་ན་དེའུ་སངས་རྒྱས་སི་གསུང་ནང་བཞིན་ཅིག་ཧ་གོ་མཁན་ཡོད། ཙ་པིག་ཞིག་དེ་ན་ཧ་གོ་བ་ཅིག་རང་ན་རང་སེམས་པ་འཇོག་བདེ་རིག་སོང་ཀྱག། ཙ་པིག་རིག་སེམས་མ་ནེ་བག་པོ་ཡོང་ཀྱག། ཁ་ཅིག་ནི་བདེན་པའི་རང་མ་ནེ་སངས་རྒྱས་མྱ་ངན་ལས་འདས་ཟེར་ཏེ་གསུངས། དེ་ན་ཁོ་རང་རྣམ་ཅོག་གི་མཐོ་ས་ཅིག་ཁོ་རང་དྲན་པ་འཐོར་སོང་ཁན་ནང་སེམས་པ་མ་སྐྱིད་པ་དེ་ན་མ་ལ་ང་ཏང་མང་པོ་ཡོང་ཀྱག། ད་མྱ་ངན་ནི་གདུང་བ་ཆེན་མོ་ཤོད་ད་ལེ། འོ་དེ་སོང་པ་ས་ནེ་ད་དེ་ནི་ཅི་ན་མ་ན་དེ་ཟུག་ཨིན་ཁན་བེ་ཞ་ས་ད། ད་དེ་རིང་ང་ཏང་གོ་མ་འཁོར་ཚང་མའི་ནང་ཁོ་ཐེ་ཚོམ་ཡོད་དེ་ནོག་པ། དེ་ནས་དེ་ཐེ་ཚོམ་པོ་ཚང་མ་གོ་མ་ཁོ་རང་མེད་ཁན་ཅོས་སེ། འོ་ཅི་ཐེ་ཚོམ་ཡོད་དེ་ནོག་ཞུ་ན་ད་ན་སངས་རྒྱས་མ་ནེ་མྱ་ངན་ལས་འདས་ད་ན་ད་ཅི་ཡང་གང་མེད་ཁན་གྱུར་ཆ་ནོག་བསམ་ཁན་ནི་འོ་ཐེ་ཚོམ་ཅིག་ཡོད་པ་སང་དེ་ཐེ་ཚོམ་པོ་ཚང་མ་མེད་ཁན་ཅོས་ཏེ། དེ་ནས་ང་ཏང་སངས་རྒྱས་ས་ད་ངེས་དོན་ཆོས་ཀྱི་འཁོར་ལོ་ཟེར་ཁན་པོ་བསྐོར་ར་མཛད་ཀྱག་ད། འོ་ད་ངེས་དོན་ཆོས་ཀྱི་འཁོར་ལོ་བསྐོར་ཞུ་ཁན་པོ་དེ་ན་ག་ཟུག་ཞིག་བསྐོར་དགོས་ཤེས་དེ་ནོག་ཞུ་ན་མདང་གོ་མ་ང་ཏང་བཀའ་དང་པོ་ཆོས་ཀྱི་འཁོར་ལོ་ནང་བར་པ་མཚན་ཉིད་མེད་པའི་ཆོས་འཁོར་ནང་འབྲེལ་ཡོད་དེ་ནོག་བ། ད་དེ་བོ་ཅི་ནོག་ཞུ་ཡ་ཅིག་གོ་མ་ང་ཏང་བཀའ་དང་པོ་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་ཙ་ན་དེ་ན་ང་ཏང་སྡུག་བསྔལ་ཡོད། སྡུག་བསྔལ་ལི་རྒྱུ་ཡོད། ལས་རྒྱུ་འབྲས་ཡོད། འོ་དེ་ནས་དེ་ཚང་མ་ང་ཏང་ཡོད་ཁན་རེ་རིག་པོ་ཚང་མ་ང་ཏང་ཡིད་ཆེས་སི་ཕི་ཡ་སལ་ལ་ཟེར་ཏེ་ཡོད་དེ་ནོག་བ། ད་དེ་བོ་གསུང་བ་ཅིག་དེ་ནས་བདེན་པའི་རང་ཁོ་རང་མ་ནེ་ད་ཐག་ཆད་དེ་ཅི་ཚང་མ་ཡོད་དེ་ནོག་ཟེར་ཏེ་བདེན་པ་ནང་མཉམ་པོ་ང་ཏང་བདེན་པའི་བསམ་བློ་ནང་རག་ལས་ཏེ་ཡོད་ཁན་ནི་བསམ་པ་མ་ཤུགས་ཆེན་མོ་ཁོ་ར་ཅིག། དེ་ནས་བཀའ་བར་པ་མཚན་ཉིད་མེད་པའི་ཆོས་འཁོར་རི་གནས་སྐབས་པའི་ནང་དེ་ཙོགས་པའི་ཡོད་པར་འཛིན་པའི་འཛིན་པ་དབང་ཁྱེར་ཏེ་ན་རྒྱལ་ལ་མ་ཡིན་ཁན་བེ་ཞ་སྟེ། འོ་བར་པ་མཚན་ཉིད་མེད་པའི་བརྗོད་བྱ་སྐབས་ལ་གཙོ་བོ་དེ་ནས་ཡོད་ནང་ཡོད་ཁན་པོ་རང་བཞིན་ནི་མེད་པ་ཡིན་ནོག་མོལ་ལ་ཅིག་ནང་དེ་ནས་ཀ་བོ་ཁྱེར་ཏེ་ན་དེ་ཡོད་པའི་འཛིན་པ་མེད་ཁན་ཆ་ཆེས་སི་ཕི་ཡ། ཡོད་ཡོད་ཀྱག་ཡིན་ནའང་རང་བཞིན་ནི་མེད་དེ་ནོག་གསུངས་ས་དེ་ནས་དེ་བའི་ཐོག་པའི་ཁ་ད་བར་པ་མཚན་ཉིད་མེད་པའི་ཆོས་འཁོར་བརྗོད་བྱ་ཅོས་གསུངས་ས་དེ་ནོག་ལེ། ད་ཐ་མ་ལ་དེ་ནས་ཅི་ནོག་ཞུ་ན། ད་ཡང་བཀའ་བར་པ་མཚན་ཉིད་མེད་པའི་ཆོས་འཁོར་རི་གནས་སྐབས་པའི་ནང་མེད་ཀྱག་ཟེར་ར་ཅིག་ན་ཡང་ན་མ་ནེ་ཅང་གང་མ་ནེ་མེད་ཁན་ཅིག། སྟོང་པ་ཡིན་ན་སྟོང་པའི་རང་བཞིན་ཅན་གྱི་ཁོ་རང་སྟོང་པ་སྟོང་རྐྱང་ཅིག་ཡིན་ནོག་བསམ་ཁན་ནི་འཛིན་པ་ཤུགས་ཆེན་མོའང་ལེབ་བ་ཡོད་པ་སང་ན་དེ་ནི་དེ་བོའང་མེན་ནོག་མོལ་ཏེ་ད། ཐ་མ་ངེས་དོན་ཆོས་ཀྱི་འཁོར་ལོའི་གནས་སྐབས་པའི་ནང་སྤྲོས་པའི་མཐའ་ཐམས་ཅད་དང་བྲལ་བའི་རང་བཞིན་ཅན་པོ་སྟོན་ན་མཛད་ཀྱག་ད། ཡོད་པའང་མ་ཡིན་མེད་པའང་མ་ཡིན། མེད་པའང་མ་ཡིན་ཡོད་པའང་མ་ཡིན། ཡོད་མེད་ཚང་མའི་མཐའ་ཐམས་ཅད་དང་བྲལ་བའི་རང་བཞིན་ཅན་ཡིན། འོ་དེ་སོང་པ་སང་ནི་དེ་ནི་ད་སྤྲོས་པའི་དེ་ནི་མཐའ་ཐམས་ཅད་དང་བྲལ་དུ་ཡོད་ཁན་ནི་རང་བཞིན་ད་བརྗོད་བྱ་མཐར་ཐུག་པ་བོ་དེ་ནི་ང་ཏང་ད་ཅི་ལོ་ན་ཚ་ལྟ་བ་མཐར་ཐུག་གི་ལྟ་བ་བོ་ལྟ་ན་མཛད་ཀྱག་ད། ལྟ་བ་ཡང་ཁྱེར་ཏེ་ན་དེ་ནི་མ་ནེ་ལྟ་བ་མ་ནེ་ན་ཚ་མཐོན་པོའི་ཐོག་ནས་ད་ང་ཏང་ལྟ་ན་མཛད་ཁན་ནི་ཆོས་པོ་ཅི་འགྱུར་ཡོད་དོ་ནོག་ཞུ་ན་ད་སྐབས་ཐ་མ་ལེགས་པར་རྣམ་པར་འབྱེད་པའི་ཆོས་འཁོར་ཞུ་ཁན་བོ་འགྱུར་ཡོད་དོ་ནོག་ཡ་ལེ། ད་དེ་སོང་པ་སང་ནི། ད་དེ་ཟུག་གི་ཁ་ནས་ད་ཅི་ནོག་ཞུ་ཡ་ཅིག་ན་ང་ཏང་ཆོས་འཁོར་དང་པོ་ནང་གཉིས་པ་གསུམ་པ་ཚང་ཀ་བརྒྱུད་དེ་དེ་ནི་གདུལ་བྱ་སེམས་ཅན་ཚང་མ་ལམ་རིམ་པ་ཅོས་སེ་ལམ་བསྟན་ཏེ་ལམ་ནི་ཁྲིད་ད་མཛད་དེ་ནང་ད་ཡིན་ཅེས་པོ་ང་ཏང་ལྟ་བ་མཐར་ཐུག་གི་ལྟ་བ་བོ་ཁྱེད་དང་ངོ་སྤྲོད་ཅོས་ད་ནོག་བ། འོ། དེ་སོང་པ་སང་ན་དེ་ནས་ད་དེ་ཟུག་གི་མཐར་ཐུག་གི་ལྟ་བ་ངོ་སྤྲོད་ཅོ་ཅེས་ཅན་ནི་མཐར་ཐུག་གི་ལྟ་བ་བོ་མགོ་མ་རང་ང་ཏང་རྐྱང་ད་མཐར་ཐུག་གི་ལྟ་བའི་ཁ་ལེབ་ཐུབ་ཅེས་མ་ཁག་སོ་ཡོད་ད་ནོག། དེ་སོང་པ་སང་ན་ཚིར་ཀ་ཅོས་སེ་ལྟ་བའི་ཐོག་ངོ་སྤྲོད་ཅོས་ད་ནོག་བ། ལྟ་བའི་ཐོག་ནས་ཚིར་ཀ་ཅོས་སེ་ངོ་སྤྲོད་ཅོ་ཅེས་པོའང་ཁྱེར་ཏེ་ན་དེ་ནས་ང་ཏང་ཁོ་རང་རང་ངི་ལྟ་བ་ནང་མཐུན་པའི་ཆོས་ཤིག་དེ་ནས་ཁོ་རང་རང་ངི་ལེན་བཏང་སོང་ནོག་ད། ཁོ་རང་རང་ཧ་གོ་སོང་ད་ནོག། དེ་སོང་པ་སང་ན་གསུང་གཅིག་ཉིད་དུ་གསུངས་ན་ཡང་དུ་མ་ཉིད་དུ་སོ་སོར་གོ་ཟེར་ཏེ་སངས་རྒྱས་སུ་གསུངས་ཟེར་ཁན་བོ་ཟབ་ཅིང་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྟོགས། སུ་ལ་བསྟན་ཀྱང་གོ་བར་མི་བྱ་སྟེ། མི་སྨྲ་ནགས་འདབ་བཞིན་དུ་གནས་པར་བྱ་ཟེར་ཏེ་གསུངས་པ་ཟེར་ཏེ། ཟབ་ཅིང་སྤྲོས་བྲལ་ལས་རང་བཞིན་ཅན་ནི་ཆོས་བརྗོད་བྱ་གཅིག་མ་ནི་མེད་པ་ཡིན་ནོག། ཡིན་ན་ཡང་གོ་ཚོད་དང་གདུལ་བྱའི་རང་རང་གི་བློ་དང་བསྟུན་ཏེ་རང་རང་གི་ལས་དང་སྨོན་ལམ་དང་བསྟུན་ཏེ་འོ་དེ་ནི་འོ་གོ་སོང་སྟེ་ནོག་ད། དེ་ཟུག་གི་བཞག་སྟེ་དེ་ནི་ང་ཏང་གདུལ་བྱའི་དབང་པོའི་རབ་འབྲིང་ཐ་གསུམ་ནི་ནང་བསྟུན་ཏེ་བརྗོད་བྱ་འོ་ད་དེ་ནི་ང་ཏང་ཟབ་པ་དང་ཆེས་ཟབ་པ་དང་ཤིན་ཏུ་ཟབ་པ་ཟེར་ཏེ་འོ་ད་དེ་ཟུག་ག་དེ་ནི་འགྱུར་སོང་ཁན་ཅིག་གི་ཐོག་པའི་ཀ་ནི་ད་ལྟ་བ་ཟེར་ཁན་བོ་ངོ་སྤྲོད་དེ་ཟུག་ག་ཅོས་ཏེ་དེ་ནི་ནང་པ་སངས་རྒྱས་པའི་ལྟ་གྲུབ་དེ་ཟུག་ག་བསྟན་ཏེ་ཡོངས་ཏེ་ནོག་ཟེར་ཏེ་ད་དོན་དག་པོ་ཅི་ན་མེད་ན་ད་ང་ཏང་སངས་རྒྱས་སི་མགོ་མ་ང་ཏང་སྤྱི་ཡོངས་ནས་དེ་ནི་སྟོན་པ་བཀའ་དྲིན་ཅན་ལ་ཐུག་སྟེ་ཡོད་ཁན་ནི་སྐོར་བོ་ད་དེ་རིང་ད་ཅི་ལོ་ཆོས་སྐོར་རིམ་པ་གསུམ་དང་འབྲེལ་ཡོད་ཁན་ནི་སྐོར་མང་ཉུང་དེ་ཟུག་ཞིག་ཞུས་སེ་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།